ຄັບ ພີ່ນ້ອງ ບ່າວຊຽງຄານເນາະ ກໍຂໍສະຫວັດດີຍາມເຊົ້າໆ ຄັບພີ່ນ້ອງ ມື້ນີ້ເນາະ ພໍດີພໍ່ໃຫຍ່ພວງທ່ານໂທຫາມື້ນີ້ຄັບພີ່ນ້ອງ ຜົມເອງກໍເລີຍມາຫາພໍ່ໃຫຍ່ພວງຍາມເຊົ້າເນາະພີ່ນ້ອງ ມາກິນກາແຟກັບພໍ່ໃຫຍ່ພວງ ເພາະວ່າເລກມັນເຂົ້າຄັບພີ່ນ້ອງເນາະ 16 ເຂົ້າຕົງໆ ຄັບພີ່ນ້ອງເນາະ ມື້ຄືນພໍ່ໃຫຍ່ພວງກໍໂຊກດີໄປ ໄດ້ເປັນຮ້ອຍຄັບພີ່ນ້ອງ ຮອບນີ້ເນາະ ພໍ່ໃຫຍ່ພວງທ່ານໄດ້ເປັນຮ້ອຍ ທ່ານໃຊ້ຄ່ານ້ຳມັນລົດ ຜົມບໍ່ເອົາຄັບພີ່ນ້ອງເນາະ ຍັງຍັດໃຫ້ຢູ່ ຜົມກໍວ່າບໍ່ເອົາ ບໍ່ເອົາ ໂອ້ ກໍຂອບຄຸນພໍ່ໃຫຍ່ພວງຫຼາຍໆ ເນາະ ເພາະວ່າທ່ານໂທຫາ ຢາກໃຫ້ຜົມມາຫາກິນກາແຟນຳທ່ານເນາະ ເພາະວ່າທ່ານໂຊກດີໄດ້ຫຼາຍແຮງ ໄດ້ເປັນຮ້ອຍຄັບພີ່ນ້ອງ ຮອບນີ້ ເຮົາກໍມາຕາມຕໍ່ຄັບພີ່ນ້ອງເນາະ ເລກທ່ານ ເລກເປັນເລກຄວາມຝັນຄັບພີ່ນ້ອງເນາະ ເປັນເລກຄວາມຝັນ ຮອບນີ້ທ່ານຝັນກໍໄດ້ 7849 ຄັບພີ່ນ້ອງເນາະ 7849 78 74 79 84 89 49 ຄັບພີ່ນ້ອງເນາະ ຜົມຕັດໄວ້ໃຫ້ຮຽບຮ້ອຍຄັບພີ່ນ້ອງ ມື້ນີ້ກໍເປັນມື້ວັນເສົາເນາະພີ່ນ້ອງ ທ່ານຝັນໜ້ອຍດຽວ ທ່ານບໍ່ເລົ່າຄວາມຝັນໃຫ້ຟັງຮອບນີ້ພີ່ນ້ອງເນາະ ດຽວວັນອາທິດຜົມຊິມາຫາເພິ່ນອີກຮອບໜຶ່ງເນາະພີ່ນ້ອງເນາະ ເຮົາຊິໄປຕາມຕົວເລກໄປວັນຈັນຂອງວັນທີ 27 ເນາະພີ່ນ້ອງ ດຽວວັນອາທິດຜົມເອງ ບ່າວຊຽງຄານ ຊິມາຫາພໍ່ໃຫຍ່ພວງອີກຮອບໜຶ່ງເນາະ ເພາະວ່າທ່ານຝັນແມ່ນຄັບພີ່ນ້ອງເນາະ ເຮົາກໍມາຕາມນຳກັນວ່າຊິເຂົ້າອີກບໍ່ພີ່ນ້ອງເນາະ ຮອບນີ້ໃຫ້ປັງໆ ລາວພັດທະນາຂອງວັນທີ 27 ວັນຈັນຄັບພີ່ນ້ອງເນາະ ປັງໆ ຄັບພີ່ນ້ອງຄັບ.